ປາງປອຍເຄກັນປອຍໂຮງໄຟໝິນເວງຫຼວງຕົນຕີ ເງົາຊຶ່ງເມືອງໃຕ້ ອັນອຳເປັນປອຍຫຼາຍຂຶ້ນ ຍ້ອນຟ້າຝົນອຳຫຼີນັ້ນ ໃນຄ່ຳຄືນວັນທີ 6 11 ເດືອນ ປີ 2025 ໃນແທ້ ຟ້າປາງຊື່ນໃສໄວ້ແລ ອ່ອນກັນຂຶ້ນປອຍຂຶ້ນຫຼາຍໆລູກຢູ່. ໃນກາໂຮງໄຟໝິນອັນປອຍຂຶ້ນກວ່າເທື່ອນັ້ນ ອັນເປັນໂຮງໄຟໝິນມີຜາງຫາງໃຕ້ ໃສ່ປ້າລິກໃຕ້ ຫາງແຜ່ນດິນເມືອງໃຕ້ແທ້ ຕຶກຫາໄດ້ຫັນປອຍຂຶ້ນໃນຄ່ຳຄືນວັນທີ 6 ໃນລູກຫຼຽວກ້ວຍວ່າດັ່ງໃນ. ຊື່ໂຮງໄຟໝິນປັນໄວ້ວ່າເມືອງໃຕ້ ຕັ້ງສູງມີ 22 ທັດ ນ້ຳໜັກຍາມມີ 25 ຈ້ອຍ ເຈົ້າຂອງໂຮງໄຟໝິນເປັນຊາຍນ້ອງ ຢູ່ປອກນ້ຳກັດ ເວງຕົນຕີວ່າດັ່ງໃນ. ໄດ້ຫັນພີ່ນ້ອງໃຕ້ເອົາຕັ້ງຕັງການົກກິງກະລາ ໂຕມັງກະລາ ປົກຕຸງເຊື້ອຊາດໃຕ້ເສ ເປີປັນແຮງ ລື່ນສຸດໂຮງໄຟໝິນເມືອງໃຕ້ ໄລ່ຂຶ້ນກວ່າເໜືອຟ້າກາງຫາວຫຼີງາມເສ ປ່ອຍລົງປາໄຂໄຟ ສາຍໄຟ ມາບເຮືອແລ້ງຖອງ ພົ່ງລົງມາ ນັ່ງຮ່າງດີຮ່າງງາມຢູ່ວ່າດັ່ງໃນ. ກໍມາຕີປາງປອຍເຂົາປືນຜາໄວ້ວ່າ ໃນຄ່ຳຄືນວັນທີ 6 ໃນ ໄດ້ປ່ອຍໂຮງໄຟໝິນ 20 ລູກວ່າດັ່ງໃນ. ປອຍເຄກັນປ່ອຍໂຮງໄຟໝິນເດືອນ 12 ປີ 2025 ໃນ ໄດ້ເຮັດຕາ 8 ວັນ ໃນວັນທີ 29 10 ເດືອນ ປີ 2025 ເຖິງວັນທີ 5 11 ເດືອນ ປີ 2025 ໃນເສຕາ ຍ້ອນເປີຝົນຕົກລົມໂທຟິງຟ້າອຳປາງເສີແລ ໄດ້ກຶດຢັ້ງໄວ້ 2 ເຖິງ 3 ວັນ. ໜັງຮືທີ່ໄດ້ປ່ອຍປັນຊອມໜັງອັນຫ່າງແຮນໄວ້ຕັ້ງສຽງນັ້ນ ໄດ້ເຕີຖຽງວັນປ່ອຍຕາ 3 ວັນວ່າດັ່ງໃນ. ກອບໃນໄດ້ປ່ອຍເນເຖິງວັນທີ 8 11 ເດືອນ ປີ 2025 ວ່າດັ່ງໃນຄາອໍ. ໃນປີໃນໂຮງໄຟໝິນອັນໄດ້ປ່ອຍກາງຄ່ຳມີ 81 ລູກ, ໂຮງໄຟໝິນຕັ້ງໃຫຍ່ກວ້າງ 25 ທັດ ປາ 18 ລູກ, ໃຫຍ່ກວ້າງ 22 ທັດ ປາ 25 ລູກ ແລ ໃຫຍ່ກວ້າງ 18 ທັດ ປາ 38 ລູກວ່າດັ່ງໃນ. ອັນປ່ອຍກາງວັນຊ້ຳມີ 361 ລູກ, ໃນນັ້ນຫາງໂຕສັດສອງຕີນປາໄວ້ 191 ລູກ, ຫາງໂຕສັດສີ່ຕີນເຂົາປາໄວ້ 104 ລູກ ແລ ຫາງຕຸກກະຕາ 66 ລູກວ່າດັ່ງໃນ. ຂໍ້ມູນອັນນີ້ແທ້ກໍເຮົາຂ້າໄດ້ອີງເອົາມາທີ່ຈຸ້ມເງົາຫາງສຽງໃຕ້ເຂົາແຕ້ມຕັ້ງໄວ້ໃນຄາອໍ.